ཨ་ལེ་ནེ་ལེ། ཨ་ལེ་ནེ་བཞུགས་ཏེ་ནེ། ང་ཟངས་དཀར་ལུང་པ་ཡ་ལེ། ལ་དྭགས་སི་ཚ། ཨ་ཅེས་མེད་ཀྱག་དེ་བས་ངས་ཞུ། ཡང་ཅེ་ར་ཅིང་ཁག་ཙམ་འདུག་པ་ཡ་ནེ་ནོ་ནོ་ལེ། ཡ་ཇུ་ལེ་ཚང་མ་ལ། Welcome back to my YouTube channel. དེ་ནེ་དེ་རིང་ནང་དེ་ནེ་ང་ཏི་གཟའ་ཆེན་མོ་གོ་ལི་ཞག་མ་17་པ་འགྲུལ་ཏེ་ནོག་ལེ། སོ་དེ་ནེ་དེ་རིང་ཙེག་ག་ལེ་མདང་ནེ་ཕར་ལ་ཙེག་ཞིག་ཝིག་འདུག་ཡ་ལེ། མ་ནེ་ཀམ་ཟོར་སོང་སྟུག་སོ་དེ་ནེ་དེ་རིང་བི་ཌིའོ་ནང་ཁེ་ཏེ་ན་ང་ཏང་དེ་རིང་མ་ཟངས་དཀར་ནེ་མི་མ་མང་པོ་ཞིག་སྐྱོད་ཡ་ལེ། དེ་ནེ་ཟངས་དཀར་པ་དེ་ནེ་ཁོང་མི་ཁ་ཅིག་མཉམ་པོ་དྲི་བ་རིག་དྲི་ཅེས་སི་བརྩོན་འགྲུས་ཅོ་ཡ་ལེ། སོ་དེ་ནེ་ཚང་མ་ལྟན་བཞུགས་ས་མཛད། सबकी तरफ से आपको शुक्रिया अदा करने के लिए हम आए। ང་ཞེ་མི་མང་ཟངས་དཀར་ལུང་པ་ཡ་ལེ། ལ་དྭགས་སི་ཚ་ན་ཁུར་ཏེ་ཀ་མི་ངོ་རྒེག་ཟུག་ཤོང་ཡོང་སི་སོང་ལེ། དེ་ན་སོང་ཐར་བར་དང་ན་ཡོང་འདུག་སྐྱག་ཡ་ལེ། བཊ་ཨོ་ཕི་ཤལ་ལི་ངོན་བཅུག་སྟེ་ང་ཞ་མི་ངོ་100་ཞིག་ཙོགས་ཤིག་ལེ་ནེ་ཡ་ལེ། དེ་ནེ་ཡང་ཟངས་དཀར་ན་ཡོང་སྐྱག་དེ་རིང་ང་ཡ་ཨེ་པེགས་བོ་ཌི་ KDA དེ་ནེ་ཀ་སོ་ན་མང་ཆོ་ཆོག་སྐྱོར་ལ་ཡ་ལེ། དེ་རིང་ང་ཡ་ཟངས་དཀར་ནེ་མི་མགོ་100་ཡོང་ཅེས་སི་དོན་དག་པོ་ཏེ་ཡིན། ལ་དྭགས་ཟ་ནེ་ཀ་ཡ་ལེ། ཟངས་དཀར་པའང་ལ་དྭགས་སི་གོམ་པ་ཀ་རུ་སྤོ་ཏེ་མཉམ་པོ་མཉམ་པོ་ང་ཞ་སྤོ་ཅན་ཟེར་ཁན་མ་ནེ་ཡ་ལེ། དེ་ནེ་སིགས་ཤེ་ཌུལ་བོ་ང་ཏང་པ་ཏ་ནོག་ཐུག་ཡུལ་ནོག་ཕྲུ་གུ་ཕྲུ་གུ་དག་ས་པ་ཏ་སོང་ཏོ་ནོག་ནང་ནང་པ་ཏ་སོང་ཏོ་ནོག་ཡུ་མ་ཁ་སན་ནོག་ཟེར་ཁན་པོ་སྐྱོད་ད་ལེ། དེ་ཕི་ཡ་ཨི་ཆོག་སྐྱོར་ཅོ་གོ་ཤེས་སུ་མ་ཁ་སན་འདུག་སམ་རག་དེ་ནེ་ང་ཏང་ཚོང་ཚ་ལག་ཆ་ཁུར་ཏེ་གཞུང་མཉམ་པོ་ནོལ་ཏེ་ཡིན་མ་ནོག་རྒྱ་གར་ཨ་མའི་ནང་ཀོ་འདུག་སྟེ་རྒྱ་གར་ས་ཁྲིམས་སི་ནང་ཀོ་འདུག་སྟེ་སོང་ལེ། ཨི་ཚང་མ་ང་ཏང་ར་ཅེས་པོ་མེ་མེ་གྷན་དྷི་ལམ་སྟན་ཀྱག་པ་ཀ་བོ་ང་ཏང་རྒྱ་གར་ལ་རང་དབང་ཐོབ། དེ་ན་ལམ་མེ་ཀ་འགྲུལ་ཏེ་ནོག་སྐྱོད་ད་ལེ། ཨིན་ན་ཟོ་ཤི་དེ་ནང་ཀོ་འུ་སྐྱོང་ཡོང་ཁན་མང་པོ་ཀྱག་མ་གར་མེ་མེ་གྷན་དྷི་གཅིག་པོ་འཛམ་གླིང་གང་པོ་ནེ་དར་ཐོབ་ཀྱག་ཅེས་ཟེར་ནང་ཁོ་ནེ་ཨི་ཙོགས་ལ་ཟ་ཤད་མོ་གོ་ལ་འདུག་སྟེ་ཡོང་ཅེས་མ་ན་ཡུལ་ལ་ཁོ་རང་ཁོ་རང་ནགས་སྟན་ཏེ་ཡུལ་ལ་ཡུལ་ལ་དོན་དག་ག་ཞབས་ཕྱི་ཞུས་ཀྱག་པ། དེ་ན་དོན་དག་པོ་ཀ་སོ་ན་མང་ཆོ་ཨི་ཀ་ཞུས་ཏེ་ནོག་དེ་ན་དོན་དག་པོ་ང་ཡ་ཟངས་དཀར་པ་ཚང་མ་ཚ་ན་ཁུར་ཏེ་ཡ་ལེ། ཨི་དོན་དག་པོ་དེ་ན་ལག་ཚང་མ་ངོན་བཅུག་སྟེ་མི་མང་གུན་ན་ངོན་བཅུག་སྟེ་ཨི་ཙོགས་ལ་སྐྱོད་དེ་སིགས་ཤེ་ཌུལ་ལ་ཆོག་སྐྱོར་ཅོ་གོ་ཤོང་ཟེར་པོ་ང་ཏང་ཚང་མ་ན་ཞེན་གོ་ཤོང་སོང་ལེ། དེ་ནེ་ང་ཏང་ནང་ཨི་བོ་ཉེ་ར་མ་ཅོ་ན་དེ་ནེ་སུ་ཞིག་ཡོང་སྟེ་ཉེ་ར་ཅོ་ཅེས་མ་ནོག་དེ་ཕི་ཡ་ཚ་ན་ཁུར་ཅེས་པོ་ངས་ཚང་མ་ན་ལག་ཟང་པེ་ཕི་ཡ་ང་ཏང་ཨི་ཙོགས་ཡོང་གོ་ཤེས། དེ་ན་མ་ང་ཨི་ཀ་ད་སེར་པོ་ངིས་པ་ལེ་ཙམ་ཅིག་ང་ཏང་ཨི་ཀ་ལགས་པ་ཡོང་སེ་ང་ཏང་ཆོག་སྐྱོར་ཅོ་ཏོ་ཅོ་ཅེས་པོ་མ་ཁག་ཅན་འདུག་སམ་ར་ཡ་ལེ། དོ་ཚང་མས་ཚ་ན་ཁུར་ཏེ་ཞིང་ཁང་པ་ཙོགས་ལ་ཚང་མས་ཚ་ན་ཁུར་ཏེ་ཅོ་ཅེས་པོ་ལགས་ཟང་པེ་དོན་དག་པོ་དེ་ནེ་ལག་རྒྱལ་བདེན་པའི་ཐོབ་ཅེས་ནོག་དེ་དོན་དག་པོ་ཡོད་ཅེས་ཡིན་ག་ས་ལེ། དེ་ནེ་དག་ས་ཀ་ཟུག་ག་ཅོ་ངོ་ཊོ་ཝེ་སྤེ་ར་རིག་མོལ་ཏོ་ལ་ཨིན་ཌོར་ཤོན་ཅིག་དང་དེ་ནེ་དེ་རིང་ང་ཡ་ཟངས་དཀར་པ་ཧ་ལམ་མི་མགོ་100་ཐལ་ཅིག་དེ་ནེ་ཀ་སོ་ན་མང་ཆོ་ཨེ་དེ་ནེ་ཟ་ཤད་ངོ་བ་ལེ། ད་ཨིན་ད་ཁོང་ང་ཏང་ལ་ཁྱོད་ཆོག་སྐྱོར་མཛད་དེ་ནོག་ལ་དྭགས་ཡོངས་ལ་ཁྱོད་ཆོག་སྐྱོར་མཛད་དེ་ནོག་དེ་ག་དེ་རིང་ང་ཞ་མཇལ་ཏེ་ཡིན། དེ་ནེ་མ་མི་ལ་དྭགས་སི་ས་ན་ཡོད་ཁན་ནི་མི་མ་མང་པོ་ཞིག་དེ་ནེ་ཞག་དང་སྐྱོད་ནོག་དེ་རིང་མ་བདེན་པའི་ཧ་ལས་ཤེས་སི་མི་འཛོམས་ཏེ་འདུག་ཚང་མ་ཤ་ཚ་ཡོད། དེ་ན་ཁ་ནེ་དེ་རྟགས་པོ་ནོག་མི་མང་ཚང་མ་མ་ཤ་ཚ་ཧྲན་ཏེ་ཡོད་དེ་ནོག་དེ་ནེ་མ་འོངས་པའི་ཊའིམ་ཁ་ལང་ང་ཞ་ནམ་ཞིག་ནམ་ནམ་ཨེ་ན་ཟུག་ག་ད་ཟངས་དཀར་པའི་སིགས་ཤེ་ཌུལ་ལ་རྒྱབ་སྐྱོར་ལ་སཔོར་ཊ་མེད་པ་ཞིག་མ་ནོག་ཧ་མེ་ཤ་སཔོར་ཊ་ཅོས་ཏེ་ནོག་ཨིན་ནི་ཕྱིན་ཆད་ལང་ནམ་ཀ་རུ་དགོས་ན་ང་ཞ་དེ་ནེ་སིགས་ཤེ་ཌུལ་ལ་ཆོག་སྐྱོར་ལ་ཨེ་པེགས་བོ་ཌི་ཆོག་སྐྱོར་ལ་ཀ་རུ་ཆ་དགོས་ན་ང་ཞ་ཏེ་ཡར་ཡིན། We want! We want! We want! ཡ་ཇུ་ལེ་མེ་ལེ། ཡ་ཇུ་ལེ། ཀ་ནེ་བཞུགས་ཏེ་མེ་ལེ། དེ་ནེ་ང་རོང་སྐྱིད་མང་ནེ་ཨོ་ནེ་རི་ཨེགས་ཨོ་ནེ་རི་ཀེབ་ཊེན་ཚེ་རིང་དབང་ཕྱུག་ཡིན་ཏེ། ཀ་ས་ལེ། ཞག་མ་ཙམ་ནེ་ཕ་ལ་ཨི་ཀ་ཟ་ཤད་མོ་གོ་ལ་བཞུགས་ཏེ་ལེ། ང་ཞག་མ་10་ཆ་ཅན་ཏེ། ཀ་ས། 12་ཏ་རིག་ག་ཡོང་པིན་ལེ། ཀ་ས། དེ་ནེ་ཕ་ལ་24་ཧར་སི་ཨིན་ན་ཁ་འདུག་པིན་ལེ། ཀ་ས། དེ་ནེ་ད་དེ་ནེ་ཀ་ཚེ་རིང་ཀ་ཐུབ་བསྟན་ཚེ་དབང་སྐུ་མདུན། དེ་ནེ་ཀ་བསོད་ནམས་དབང་ཕྱུག་ཀ་ཚེ་རིང་ཚང་མ་ལ་པད་ཨི་ཟུག་གི་བཞུགས་ཤེས་པོ་མ་ངེ་ཕྱོགས་ནེ་བཀྲ་ཤིས་བདེ་ལེགས་ཡིན། དེ་ནེ་ང་ཏང་རོང་བྱང་ཐང་ནེ་ཡིན་འགྲོ། ནུབ་ར་ནེ་ཡིན་འགྲོ། གཤམ་ནེ་ཡིན་འགྲོ། ཨིན་ན་གཞུང་ཁོ་ནས་འགྲོ་དེ་བོ་རྒད་པོ་རྒད་མོ་པུ་ར་ཨི་ཟུག་གི་ཁ་ཅིག་མ་གྲུ་གཏུགས་ཏེ་སྐྱོད་དེ་འདུག། སྐྱོད་དེ་ང་ཏང་རྒན་གཞོན་ཚང་མ་ཕྱོགས་ནས་ངའི་ཕྱོགས་ནས་སྙིང་ཐག་པ་ནས་བཀྲ་ཤིས་བདེ་ལེགས། དེ་ནས་ང་ཏང་ཨ་ནེ་བ་ལ་ས་མེ་ང་ཏང་ཕྲུ་གུ་ལོ་100་མ་ནོག་ལོ་1000་ལོ་1000་ཁྲི་འབུམ་ས་ཡ་བྱེ་བ་ཟེར་མཁན་པའི་རི་ཁ་རི་བཏང་མཁན་ཅིག་དག་ས་ཡིན་ནི་ས་ཀྱད་སྐམ་པོ་འདུག་དེ་ནས་ཚག་པ་ང་ཏང་བདག་རྒྱབ་ཅེས་སི་མ་ཟ་རུ་ཡིན་ནོག། ཡ་ཇུ་ལེ་ཨ་ནེ་ལེ། ཡ་ཇུ་ལེ་ནོ་ནོ་ལེ། དེ་ནས་དེ་རིང་སྐྱོད་ད་དེ་ན་ལེ། ཀ་ས་ང་དེ་རིང་ཡོངས་པའི་ནོ་ནོ་ལེ། ཀ་ས་ལེ། ཙམ་ཞིག་ཁག་ཅན་ནི་ནོག་ལེ་ཨི་ཀ་སྐྱོད་པོ་ཞིག་པོ། ཨི་ཀ་ཡོང་ཅེས་པོ། ཡ་ལེ་ང་ཏང་ན་རེ་ཏང་ནེ་ལེ། ནོ་ནོ་ལེ། སིགས་ཤེ་ཌུལ་ཐོབ་ཅེས་པོ། མ་ཁག་ཅན་ཚོར་ར་རག་ནོ་ནོ་ལེ་ཅེས་ཞུ་ན་ཡོང་ཅེས་ཅན་ནི་ཕྲུ་གུ་ནང་དེ་ནས་ང་ཏང་ལ་དྭགས་སི་དར་གྱི་ཕི་ཡ་མ་ཁག་ཅན་ཆེན་མོ་ཅིག་ཡིན་ནོག་པ། ཡིན་ནའང་ད་ཁོང་ངི་ང་ཏང་མགོ་སྐོར་ཏེ་མ་ནེ་མགོ་སྐོར་ཏེ་མ་བཏང་སྤ་ད་ཅི་ཅོ་ནོ་ནོ་ལེ། སེར་ཀ་ད་ཚང་མའི་ཕི་ཡ་ཡིན་ནོག་ནོ་ནོ་ལེ། ཡིན་ན་ཀ་ཀ་ཐུབ་བསྟན་ལེ་དེ་ནས་ཀ་ལག་པོ་ཚེ་རིང་ཀ་བསོད་ནམས་དབང་ཕྱུག་ཁོང་ཚང་མ་ལི་ཌར་ཚང་མ་ཨི་ཟུག་བཞུགས་ཅེས་པ་ང་ཏང་མ་ཨི་ཟུག་ཚེར་ཀ་ཅན་ཅིག་ཡིན་ནོག། དེ་ནས་ང་ཏང་ནོ་ནོ་ལེ་ང་ཏང་རང་རང་བསམ་པ་ཡོངས་ཏེ་འདུག་དགོས་ཤེས་པོ་མ་ཁག་ཅན་ཡིན་ནོག། དེ་ནས་ཕྱོགས་རན་པ་མེད་པ་རང་བསམ་པ་ཡོངས་ཏེ་རང་ཞིང་ཁམས་པ་རང་ས་ཀྱད་རང་ཅི་ས་ཐོག་ནས་ནོ་ནོ་ལེ་ང་ཏང་རང་བསམ་པ་ཡོངས་ཏེ་འདུག་ཅེས་པོ་མ་ཁག་ཅན་ཡིན་ནོག་ནོ་ནོ་ལེ། ཨ་ནེ་ལེ་ཀ་ནེ་བཞུགས་ཏེ་ལེ། ལེ་ཨི་ཀུ་ནེ་ལེ། ཨི་ཀུ་ནེ་ན་ལེ། དེ་རིང་སྐྱོད་ད་དེ་ན། དེ་རིང་ཡོང་ཕིན་ལེ། ཀ་ས་ལེ་ཨི་ཀ་སྐྱོད་ཅེས་ཙམ་ཞིག་ཁག་ཅན་ཡིན་ནོག་ལེ། ཨི་ཀ་ཡོང་ཅེས་ལ་ཅི་ཡང་ཁག་ཅན་འདུག་པ་ཡ་ནེ་ནོ་ནོ་ལེ། ད་ང་ཅག་དེ་རིང་ཡོང་ཕིན་ཡ་ནོ་ནོ། ཀ་ས་ལེ། དེ་ནས་ད་ག་ལེ་ཟུག་འོ་བརྒྱལ་མཛད་དེ་དེ་ནས་ང་ཏང་ཞག་རེ་ཞག་གཉིས་འདུག་ཅེས་ཅང་ཨ་ཟུག་ཞིག་མི་ནུག་པ་ལེ་ནོ་ནོ་ཇུ། ཀ་ས་ལེ། དེ་ནས་འོ་དེ་ཕི་ང་ཅག་ཡོངས་སེ་ནོ་ནོ་ལེ། དེ་ནས་ཤི་ཙམ་ཞིག་སྐྱོད་དོ་ལེ་ཨི་ཀ་ནེ། ཨི་ཀ་ང་ཅག་མང་པོ་ཡོད་ལེ། ཨི་གུ་ཁོ་རང་ཡོད་ལེ། ཨི་གུ་ནེ་ཡོད་ལེ། མང་པོ་སྐྱོད་དོ་ལེ། ཡོད་ལེ། ཐོ་རེ་ཡང་ཅིང་དེ་ཡང་ཅིང་ཡོད་ལེ། ཀ་ས་ལེ། ཇུ་ལེ། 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 ཨ་ལེ་ནེ་ལེ། ཨ་ལེ་ནེ་བཞུགས་ཏེ་ན་ལེ། ནམ་དེ་རིང་སྐྱོད་ད་དེ་ན། ཨ་ཆ་འདི་ཀ་དག་ས་ཨིན་ནི་ཀ་ཉིད་དང་བཞུགས་ཏེ་ད་ལེ། ཞག་མ་ཙམ་སྐྱོད་དང་ནི་པ་ལ་ཞག་མ་གཉིས་དེ་རིང་ན་ཧ་ལ་ལེ། ཞག་མ་ད་རུང་ཞག་མ་ཙམ་བཞུགས་ཤིན་ལེ། ད་དེ་རིང་ཐོ་རེ་ཐོ་རེ་དེ་རིང་། ཐོ་རེ་ཚུགས་པ་ལ་ལེ། ཐོ་རེ་ལོག་སྟེ་སྐྱོད་ཅེ་ན། ཀ་ས་ལེ། ཐུགས་རྗེ་ཆེ། ཡ་ཇུ་ལེ།